channel ကို like subscribe လုပ်ဖို့မမေ့ပါနဲ့နော်ရန်ကုန်တိုင်းမော်ဘီမြို့နယ်မော်ဘီမြို့အောက်ဝန်းချောင်းကြီးရွာဓမ္မဒုဒဇေရဝန်တော်ရစေကနာရမအကြောင်းတိုက်ကြီးအတွင်ဘုရားရှင်ကိုရောမြတ်ကြီးအလိုကြကျေးဇူးတော်ရှင်တောင်စွန်းဓမ္မဒုဒဆရာတော်ဘုရားကြီးအဆုံးမအတိုင်းဆင်းရဲကျင့်ပပြုလုပ်အပ်တဲ့တကြံတွင်တရားစခန်းပေါ့လေနေ့စံတရနေ့မနေ့ထွက်မှာဆိုတော့အကြနေကစတော့၃ညအိတ်၄ရက်တရားစခန်းပေါ့ထိုတရားစခန်း၌ယောဂီပရိသတ်တို့အတွေ့အဲခဏညမှာဟောမယ်ညပွဲပေါ့နေ့မှာတစ်မျိုးညမှာတစ်မျိုးပေါ့ပိဋကသုံးပုံတို့တွင်သုတ်တန္တပိဋကနိကေ၅ရပ်တို့တွင်ခௌတကနိကေဇာတကပန္တိတော်အထကထာအပါယိမ်မဝတ်၌လာတဲ့အထရွာဒအထတဒွာရဇက်ထိုအထတဒွာရဇက်ကိုအများနန်းလေအောင်မြန်မာစကားတို့ဖြင့်တန်စာဆင်း၍ဟောကြားအပ်သောသူတို့ရှိရင်ကြီးပွားပြီတရားတော်တဲ့ဘာတရားတော်တဲ့အခုတရားနာတဲ့သူတွေကကြီးပွားခြင်းလားဆုတ်ယုတ်ခြင်းလားဘလောက်များကြီးပွားခြင်းလားအမလေးဒီတရားတော်မြတ်ကြီးကဘုရားရှင်ကိုတော်မြတ်ကြီးဟောကြားတော်မူခဲ့တဲ့တရားဒါကြောင့်မို့တရားတော်မြတ်ကြီးကိုမဟောသိမီမနာသိမီမှာတရားပိုင်ရှင်အစ်စ်ဖြစ်တော်မူသောဘုရားရှင်ကိုတော်မြတ်ကြီးအားဘုရားတရားတန်ခါယရဏမြတ်၃ပါးတို့ရဲ့ဂုဏ်တော်ကျေးဇူးတော်တွေကိုအာယုံပြုပြီးတော့လက်အုပ်ချီမိုးရှစ်ခိုးကြပါအောင်စို့တိမံတလေးစရံတံခနခန္ဓပရိဝါရီတံသတမံတိတလောဘသာဇနတန္တာပနန္တကံပညာစက္ခုကရံပူဇေဗုဒ္ဓဘုံနေဒုမန္တလံတိမန္တလေးစရံတံခနခန္ဓပရိဝါရီတံတန္တမံတိတလောဘသာဇနတန္တာပနာတကံပညာစက္ခုကရံပူဇေဗုဒ္ဓဘုံနေဒုမန္တလံတံခနခန္ဓပရိဝါရီတံအရိယာရှစ်ပါးတပိသတဝကအတိဟုသောနခတ္တယာကျေတကားတို့ဝုံငါပတ်ချံယံလေယံအပ္ပါဘိထသောတတမံတိတလောဘသာဇနတန္တာပနာတကံဓမ္မခန္ဓာပေါင်းက8400ဤမြချမ်းကြည်သောတရားအယောင်တို့ဖြင့်မြားမြောင်လန့်စွာတတ္တဝါတို့ဤဆက်တပြားညီလောင်းသည့်မိကိုအပြီးတိုင်ငိမ့်သက်လေငိမ့်သက်တော်မူနိုင်ပါ၏ထသောပညာစကုကရံလေးရသစ္စာနည်းနည်းစွာကိုကောင်းစွာမျှော်ရှုဉာဏ်ပညာဆက်ခုကိုလည်းပြုတော်မူတတ်ပါ၏ထသောဒီမန္တလေးမစ်စေတိုက်တွန်အဝန်းတွင်မှအလတ်ချင်းကျယ်လန်းသုံးသွဲနိုင်စရံစရံတံမြင့်မွနိုင်ရာဘောဓိချာကိုလက်ရာယထာကြွားသွန်လှဲ့လေလေလှဲ့လေတော်မူတတ်ပါ၏ထသောဗုဒ္ဓဘုံနေဒုမန္တလံသစ္စာလေးပါးတရားသိမြင်ဖျားရှင်ဟုရောင်ပြူပါထွန်လာပြေဝန်းကိုသစ္စာတိဗံတရားသိမြင်ဘုရားရှင်ဟုရောင်ပြူပါထွန်လာပြေဝန်းကဲ့သို့သောဘုရားရှင်ကိုယ်တော်မြတ်ကြီးကိုအဟံသူတော်သူမြတ်လူနဲ့နတ်တို့ကျေနပ်ရမြော်တရားဟောမဲ့ဘုရားတပည့်တော်သည်မယံသူတော်သူမြတ်လူနဲ့နတ်တို့ကျေနပ်ရမြော်တရားဟောတရားနာကြမဲ့ဘုရားတပည့်တော်တို့သည်ပူဇေပူဇာမာမင်္ဂလာစရဏလက်ဥဇ၌ကြည်စွာကိုရောပူဇော်မြတ်တို့လက်အုပ်မိုး၍ရှေခိုးကြောကြပါကုန်၏အရှင်ဖျာဣမိနာဗုဒ္ဓံပဏမိနာဤသို့ဖျားရှင်အားရှေခိုးရအကြောင်းဖြစ်သောပဏမစေတနာကြောင့်မေမအောင်သေးခင်အောင်ကြွေးတင်၍အောင်မြင်ရမြော်တရားဟောမဲ့ဘုရားတပည့်တော်အားနောအမကံမအောင်သေးခင်အောင်ကြွေးတင်၍အောင်မြင်ရမြော်တရားဟောတရားနာကြမဲ့ဘုရားတပည့်တော်တို့အားဇယမင်္ဂလံတွင်ပါဏတံယမံအပေါင်းအောင်ကြောင်းအောင်ရအောင်မင်္ဂလာသည်အထုဘဝတု
มีจีเลขะมาล้วนละโตสัสะมาด้วยอามามินพิบาสีตะดีตุโรชิยิจีวาบีโตอมีเปถาเดเตยอดอเมียจีโกมโหเตมีมนาเตมีเตยันปัญชิงอสิผิดดอนมุโตอสิงเนยะตองโลกทอดัตตะเมญญูพะยาชิงโกรอเมียจีอาဘုရားတရားတန်ခါယရဏမြတ်သုံးပါးတို့ရဲ့ဂုဏ်တော်ကျေးဇူးတော်တွေကိုအာယုံပြုလက်အုပ်ချီမိုးရှိခိုးလို့ပြီးမိမိတို့လိုလားတောင်းတတဲ့အာတိသပထနာအောင်စုမင်္ဂလာတွေတောင်းစုပြုပြီးတော့တရားတော်ကိုဟောကြားနာကြစို့ဆိုတော့သူတို့ရှိရင်ကြီးပွားတာရဲ့ဆုတ်ယုတ်တာရဲ့ဆန့်ကျင်ဘက်နှစ်မျိုးပေါ့ဘယ်ဟာအကောင်ဟောဒါတော့ဘုသူမိမိဒီလိုပဲဖြစ်မှာအာရောကြမိတ်ဆေပရမင်္စလာဘံဒီလင်းစဝုဒ္ဓနုမတံသူတင်စဓမ္မနုဝတိစအလီနဒါစအထတ္တဒွါရာစပမုခာစလီတိဘုရားရှင်ကိုရောမြတ်ကြီးဟောတော်မူတဲ့တရားဒီကထာပါပဲကြီးပွားဖို့အချက်ကြီးပွားဖို့အချက်ဒီနဲ့ပတ်သက်ပြီးဟောတာဒီဇတ်တော်ကြီးဘုသူအကြောင်းပြုပြီးတော့ဖြစ်လာရတာလေဆိုတော့ဘုရားရှင်ကိုရောမြတ်ကြီးတဝုဋ္ဌိပြေမွန်ဇေရဝံအကြောင်းတော်ကြီးမှာတရင်သုံးတော်မူတဲ့အခိုက်အဲ့ဒီတဝုဋ္ဌိပြေကြီးမှာပဲမဟာဝိဘဝလို့ခေါ်တဲ့တထေးကြီးတယောက်ရှိစီးစိမ်နေတာအချမ်းသာတာပြည့်စုံလိုက်တာလောကသဘောနဲ့ပြောရင်ချမ်းသာတဲ့ပြည့်စုံတဲ့တထေးဖြစ်တဲ့ကြီးပွားနေတဲ့ပုဂ္ဂိုလ်ကြီးပေါ့သူ့မှာတန်းလေးတယောက်ရလာအဲ့ဒီတန်းလေးကခုနှစ်နှစ်သားအရွယ်ရောက်လာခန္ဓာနဲ့သားဆိုတော့ကလေးလားလူကြီးလားဟောဒါလည်းမေးစရာမှမဟုတ်တာသိတာပဲခန္ဓာနဲ့သားဆိုတော့ကလေးပေါ့ခန္ဓာနဲ့သားဆိုတော့ဒါလည်းသိတာဘာလို့ခန္ဓာနဲ့သားကလေးလို့ခန္ဓာနဲ့သားဟာကလေးလားလူကြီးလားလို့မေးတာလဲဆိုရင်ဟောဒီကလေးလေးကအဓိကဒီကလေးကခုနှစ်နှစ်သားအရွယ်လေးရောက်ရောသူ့အဖေကိုမေးခွန်းမေးတာအထတ္တဒွါရပညာလို့ခေါ်တယ်တန်တအိုဖခင်အိုးအဖေသားဖြစ်တဲ့ကျွန်တော်မေးချင်ပါသည်သိချင်ပါသည်အဲ့ဒါလေးဖြေပေးပါအထတ္တဒွါရအထဆိုတာဝုဒ္ဓိကြီးပွားတာဒွါရကတော့အကြောင်းရင်ကြည်ပွားဖို့ရာကြည်ပွားဖို့ရာဘယ်အချက်တွေလိုတယ်လူတွေဘာကြောင့်ကြည်ပွားတာလဲဆိုတာကိုအဖေပြောပေးပါသားလေးကမေးတာဘာအကြောင်းမေးတာကြည်ပွားတဲ့အကြောင်းမေးတာအဖေကဘာပြန်ပြောတော့ဆိုတော့အဖေစိတ်ထဲမှာဖြစ်သွားတယ်ဩတဲ့ငါသားမေးတဲ့မေးခွန်းဟာတည်ပြီးတော့အယံပင်ညောအတိဒုက္ခမောတည်ပြီးတော့နုညံ့တာပဲတည်ပြီးတော့တိမ်မွေးတာပဲဖြေဖို့ခက်လိုက်တာတဲ့အထက်ဘဝဲ့အောက်အဝီစီအထက်ဘဝအောက်ဘုံအဝီစီဒီဘုံအတွင်းနေမှာရှိသမျှလူနဲ့မြတ်တ ত্ত্ব ဝါတွေအလုံးထဲမှာဟိဘုရားရှင်ဓမ္မတပါးကြံတဲ့ပုံကိုယ်တွေဖြေနိုင်မှုမလွယ်တဲ့မိခွန်းနဲ့ဒါသူပြောတာပါဦးစင်းကတော့စဉ်းစားကြည့်တယ်အခုတရားလာအထုတ်ကြတဲ့ဦးစင်းကြီးတွေရောယောဂီတွေရောဘာလို့ကြီးမားတာတော့ဆိုမင်းရင်ဖြေနိုင်တာလေတပုံကြီးပါဟုတ်တယ်မလားမဖြေနိုင်ဘူးနဲ့ဖြေနိုင်တာဟမ်ဖြေနိုင်မလားမေးကြည့်မယ်လေဟိုတန်တတို့ပပတို့ခေါ်တော့ပါဘူးဒီတိုင်းမမေးတာကောင်းပါလေခဲ့ကြီးပွားတယ်ကြီးပွားတယ်ဘာလို့ကြီးပွားတာတော့ကြီးပွားရခြင်းအကြောင်း၃ချက်လောက်ပြောပြသမှာဟာခဲ့ပြောနေကြီးပွားဘာလို့ကြီးပွားလဲဆိုတော့သိလားဟောမလို့မဖြေချင်တာပါဘာလို့မဖြေနိုင်ရမလဲသူတို့ရက်သေးရွာတဲ့ကြတော့သူတို့ဆရာကြီးတွေလောက်နေပြီးတော့ဒီဖုန်းကြီးတရားဟောရင်အမလေးကြည့်ဖြေမလွယ်ဘူးဖြေသည်မလွယ်မားလို့ပြန်အကောင်လည်းပြောတဲ့ဘုံကြီးမဟုတ်ဘူးအဲ့ဒါကြောင့်မငြိမ့်နေတာအမေရက်သေးရွာတဲ့အမလေးကြီးပွားခြင်းကွာမင်းတို့လွယ်လွယ်လေးအမေအဲ့လိုလုပ်တဲ့လူတွေဦးစင်းကြီးတွေအဲ့လိုလုပ်တာမဟုတ်လားအဖေလုပ်တဲ့ပုဂ္ဂိုလ်ကြီးပွားနေတဲ့ပုဂ္ဂိုလ်ကိုယ်တိုင်ကဘာကြောင့်ကြီးပွားတယ်ဆိုတာမသိဘူးရှင်းလားခုပြောတာအဖေပုဂ္ဂိုလ်ကကြီးအဖေလုပ်တဲ့ပုဂ္ဂိုလ်ကဘာဖြစ်နေလဲကြည်ပွားနေတယ်သူကဘာလို့ကြည်ပွားတာလဲလို့မေးရင်ခုမသိဘူးမဖြေနိုင်ဘူးတယ်ဒါကြောင့်မို့စံလေးတွေရေးရထားပါတယ်လေထဲမှာလေကြောင့်ပြန်သွန်းနေရတဲ့ပြန်တန်းနိုင်တဲ့ငှက်တွေဟာလေရှိမှန်းကိုမသိပါလေဟုတ်လား
ยีเรามายีจังกูขัดตัวหลานนี่เรื่องงานเลยฮะยีชิมังโกมาดีบูเร่อะคู่อภัยลูกเด็กปกโกกันเลยเป็นชีวะฉันดานีวางกันเลยกันเนี่ยบาลูชีวะนี่เรื่องสระมาดีบูเก๋ๆๆอะคู่ดีลูกเด็กตู้ๆไปมีจีทักกองมาเลยเนาะแต่ช่วงกิจสารเนี่ยตู้ๆมีรูมาเส้นบีมาหนิไม่ยามละเจเจไม่ยามละตู้ๆไม่ยามละเก๋ๆมีที่บ้างกูยังหาบาลูพี่เนี่ยแล้วก็ยังบาลูพี่ได้แล้วโอ้ชูบ้านเนี่ยกงลุงเนี่ยใส่นามีไหมลูพี่เนี่ยมันละคู่ลูเลยลูบาลูพี่ได้ฮะกังกงลูไอ้พ่อพี่จะนั่งรถพี่บ่ไอ้ตาจังพี่ว่าด่าไอ้ตาจังพี่ว่าด่ากูจังนี่ดอกกูเนเนตีลีเรามาลีจังเปลี่ยนตั้งลีเรงเดียห์ลีชิมันไม่ตีบาลียีเรามายีจังกุขัดตัวลานลีเดงาเดียห์เลยยีชิมันไม่ตีบาลีโอตุรังของโลกันเย็นยันเยวุริยาเยสุเรดีธรรมะดับวอดีเอ็นันดีจังตัดวารีพี่บิดอจินเดเจซานบิดอนิจายาดาดีกูเลเบไม่ตีบาลีกังกูเลไม่ตีบุญยังกูเลไม่ตีบุญวุริยาสุนันดีเนไม่ตีบูเรตูเบียวลูเบียวเราไปตีได้แต่แกไม่ตีได้เบียวได้อคุณเลยไปอภัยกูได้ชีวันฉันดานีวันเลยแกเนี่ยอภัยบ้านดูชีวันนี่ดานีโลไม่วีชีวันยาเดจาวเนี่ยกูไม่รู้อภัยลูกเด็กปกโกมาพี่นายอาทิตย์บ่เว้ยเอาวิซี่เอรีด้วยมาชีเดลูน่าพี่มาตัดดวารีอาลูกฮาเดฮอดีเมกงกูพยายามมาดับบ้านเจเนปกโกรีพี่นายมาบุกูเดงาตายเด็กงาตามีเด็กมีคนงานนุ่งยันติมวยเน้นเน็คเข่งรอลาบากวยสบรอปั้นนั่นนั่นเลสหอยบีรอจ้องตัวละพยัญชนะกรมยันจีเดินต้องยันพิเดตันวุฒิบีมอนสิริวงจ้องหนอกูจ้วงสิริวงจ้องหนอกูยาวตัวจ้าบีหัวจ้าพยัญชนะกรมยันจีทำเมายาวดอเลอชีโมชิโคอุชาปนอจิมยาสวามยาฮอดีดีรอตานีคนนั้นตานีสิดีเดดูมีเรื่องมีกองพยาชินมาหรือเปล่ามาดูมันพี่ในมามหูมาอุพยาพยาดีดอเลยมาดีว่าอุพยาดูกันบาหมีดานเลยส่วนใหญ่อัฐดาดวาระจีวายาเจนจะเอาหมีดาบาพยาพยาชินกุรอมยันจีเอดีอภิเลโกพิจารบีรอมุบาพยาสุโรพยาชินกุรอมยันจีบาบิโอเรเอาหมีอ๋อดีกันเลยคือคนนั้นอยู่มาหมีดาโกเรไอ้ยังงานเลยคนนั้นอยู่ตรงกันดูดิลูหมีบุเรเลยอันนี้น้องอะไรตัวไม่บูเลยไม่บูโลเวตุกุพีบีเกบูบีบีเลยอันนั้นลูพีบีเกตรงอ่ะไม่ชีลูพีบีเกตรงอ่ะตัวพีดีตัวบีเลยทำไมแม่อพีกูไม่ตัวบีอพีบาพีตัวปวันเดินขี่บัตดาปวันดีนิกงโชปวันดีนิกงโชปวันดีเดบัวบีเดบัวบีพยองลานูบาพีได้ไม่ตัวราดีกูเดี๋ยวนั้นนี่เด็ดดูดเอาเขาในใจเก่งงานวัดดูเตซูมากับพี่ชายกูรำยาจีดีมาป่วยไงบุญป่วยไงล่ะมาส่งบุญละส่งบุญละฮะมาส่งบุญละส่งบุญละฮะมาส่งบุญได้แบบเยอะตัวลูกอ๋อไอ้ตัวเดี๋ยวเราต้องไปบอกไอ้ตัวพี่ชายกูรำยาจีดีเนี่ยส่งบุญเด้พี่ชายกูรำยาจีขอรำมือเด็ดยาดีน่าบุญเด้โอ้วิปัตนาเดียสุดาทงลูกชีโดโลมวยีโลน่าโอ้อปาวันนี้ด่าพี่อมนี่เนี่ยจวนเจียนนี่ด่าพยัญชนะกรมยาจีเนี่ยเลยสมบูรณ์เดียร์เลยน่าบูรณ์วิปัตนาดีเลยไปอัตโตบูรณ์คู่บาปเยอะด้วยไม่ด้วยพี่โอ้นี่เลยฮอดเดียบาร์เดียไม่ด้วยพี่พยัญชนะกรมยาจีก็ไม่หนาบูรณ์ดีกลีฮาร์เดคนนั้นเนี่ยตาลีตรงอ่ะดีไม่ก็มีไม่บุเรเลยดีบ้างล่ะเย็นบ้างล่ะไอ้ดีบ้างดีชงชงชงนี่ก็อุ๊บอุ๊บตัวเด็ดด้วยจังพาลูกคนนั้นเลยทีนี้ต้องมาเนาะกูลูกขึ้นอะไรกูมามีเนี่ยกูลูกขึ้นอะไรมามีล่ะโอ้มามีเด็ดมามีเด็ดสุดละสิบแปดเลยบ้านลูกดับมามีด่านละสิบมาบ้านเลยบ้านลูกดับมามีด่านละเกะมีไหมน้อง
อัตเตเซนิสังงานเราทานเทจีดวนโลอัตเตอยู่จีไลน์ดีเดียสักแค่มาวินงอาหารมันไม่มีระมันมีละไม่มาละเอ็ดาเวสูจินุสูรามูมันไม่องสูระฮัตโมล่ะยูยูโฮวามาละสูโฮโฮวามาละเอ็ดูรูปยูรูโฮรานโอน้องมวยมันไม่รู้นะไม่มาละไอ้ยันเดียยิ่งตาเรศขันนี่เว้นบุเรมูน่าก็ลงบาลูกเห็บเลยโอ้กองเนี่ยกายชิโดอุ้มเลยกองเนี่ยไม่ตัวบีเลยกายอะคุณดีมาป้าซูซูเนี่ยขอเนี่ยบ้ามาพิสิจิโนมาไม่สิจิโนกายมาไม่มีแล้วมาไม่ได้บ้ามาไม่ได้หรอกป้าซูราเป็นมาไม่ได้โอ้เจ้าเสียกองเกิดอะไอ้ยังน้องอ่ะพิสิเกิดปาร์มีดไอ้ยังน้องอ่ะพิวเกิดกูดูเรียลีป้าวันนี้กองชกตัวดันเนี่ยกูไปเจอเนี่ยไม่ได้มันมีเพียงเนี่ยเอริกุดูปารมีดีอากงเนี่ยดีมรณะอวิชชาโมหะกะอัตติตัดดามิโอมาชีเพียงเนี่ยทศชาวเนี่ยโอ้ชินายายนี่นิพพานสุดาอคุยคุยอะไรสุดาสิ่งมิวพิจารณ์เลยฮงดาพวันนี้ก็ชั่วลุตีรันเนี่ยดับใจเนี่ยโอ้มรณะตีเมื่อตีเนี่ยอวิชชากิริตาตาไหนดูตีตัวรันเนี่ยดับใจเนี่ยกูตีเกิดอะไรก็ลงไม่กงมีเนี่ยนั่นมีว่าเสียมกองดาตีบีนเอาบัวจะมาบาปเชบีอาเท่าแม่สิมามวยเนี่ยดีบัวเอาอัตีเนี่ยมาดูมาไม่กันมาเนี่ยเอาไปสโคลไลพาสโคมาลงไปฮะทุกอย่างพี่ก็ไล่ได้พี่ก็เลยตัวทุกอย่างเนี่ยกูว่าสักลงเนี่ยบลูดีทัวร์ละมันไม่ดีทีแม่ตีบีมันเอาบัวนับเชบาปเชมาสโคมาละคู่กันเนี่ยมาตีกันเอาไปสโคมาละกันพี่เกี่ยวอันไหนจะอุนอดีไหมยังหันหน้าพี่เพียงมาพี่อันนากันเราดอเขาจะมาดีกว่ามาตีกันเลยดีไหมอันนากันมาพี่เลยมันเนี่ยดีไหมอันไหนจะอุนอดีตะการะกันเขาจะมาละตีบีมาเจมาละอะคู่ดีไหมมาตีกันงอใบสวมาละดีไหมตะการะกันมาพี่เลยดีไหมโตดับแบบบ่เขาจะมาละโตดับแบบมาพี่เจงละพี่เจน่ะตีบีมาพี่มาละมาตีกันละดีไหมตีบีได้ที่ไปตัวมันลงเนี่ยจะไม่มากงไม่กงมาทีมันโตได้มาไม่ผิดดอกโอ้ดูเรากองโนปอบดันนามาตัวเนี่ยบวานีกองชั่วลูมรณะตีเมตัลลูไม่มีกองนาฬิกาบ่าวนี้อวิชาอวิชาโมหะตีเมตัลลูไม่มีกองนาฬิกาบ่าวนี้ลูบวานแต่ดังโอ้ดับวานนับวานแต่ดังโอ้ดับวานอเบลีบงบวานีโก้แต่ดังนี่โก้ดับวานเนี่ยดาพี่โอ้ดาแต่กันนั้นจะรอกูตันดันมาอัชชิมายุ่ยกิเลสอะไรก็ตักกูตักกูนี่ดีเอาล่ะรู้ดีรู้มีรำหูผู้เรียกกิเลสกันไหนกิเลสกันตักตัวรู้มีรำเช่นนั้นคุณบอกนะปวันนี้กงชู้ดับวันนี้กงชู้เอวิจามโมหะกิเลสตัดดันตัดดันปวันนี้กงมาชู้เข็นอัดเด็ดอัดเด็ดเตยเตยนี่เรื่องเชียงมาเลยกูกูกิเลสอะไรก็ตักนี่บีเดี๋ยวเดี๋ยวนี่เรียกขามาเลยกูโก้ตัดนี่บีตลอดนี่เรียกขามาเลยกูโก้ตัดนี่บีตอนนี้นี่เรียกขามาเลยกูโก้ตัดนี่บีเฮ้เนี่ยสันต์เย็นน้องนี่ยอมมาดีบารีอัฐวันนี้เนี่ยดีตาจันด้วยมากูไปอันนี้ส่งโต๊ะได้ปะโอ้ก็ดีเราอ่านเนี่ยเนี่ยคนเนี่ยตัวยีนายเนี่ยกันจริงไหมมูตัวด้วยคนเนี่ยนะคนเรียกผู้หญิงด้วยคนอะไรสกุลเราไม่เที่ยวกูด้วยกูหอดะตุรุตาจีหัวเองเลยหอจริงใจกูตะคุมาชีมาบุอเมริตัวอะไรจะได้ก้อนลังเนี่ยพงศ์ยี่ด้วยเนาะอเมริณีตัวอะไรด่าตอนนั้นวันเรียกกี่ดีเนี่ยเลยเอามาเส้นเนี่ยเส้นมีลุงอันนี้พงศ์ยี่เบน่าชีเนี่ยดูนะวันเรียกตอนนั้นวันเรียกพงศ์ยี่คนน่าไทยนี่ละเอ้พานลุงนี่ดูสรเนาะที่มาตุเมียช่วยได้เลสีสัญญาเดชสวีเมลุอีสีดีสัญญาละจีนันสัญญาละอมรดายะจีกันนี่ผิดบ่อมรเลยอมรซาฟาซาฟาจีลันซาซามโนใจตุลุซาพญาရှင်กุรอมญาจีกะไม่หนอมูดีอะยินดงงะเลเปตุเมเกบุโลผีเกบุดีเบดงงะเลซอยินลွန်ลีเวซวาอติติชีขาดงงะบารณติปิรีมาเปมระมินีสุซันอุชุเตอะฉิงตะเทจีเตียวชิบาดีเอรี่ตะเทจีมาฮอริตานลีกะมวยพวนละตานี่ก็คนเนี่ยตาอยวยยောက်တော့ไอ้ดิตะเทจี้ကိုမေးသည်တန်တဥဖခင်တန်တဥဖခင်အကျွန်ုပ်ကြီးပွားတဲ့အကြောင်းကိုသိခြင်းမှာ ਨੇ အဲ့ဒီမှာ ਨੇ အဖေလုပ်တဲ့သူကပြောပြတာ
ตุลุเวตุเมลุเบียวบยาดาอาโรจยาไม่สีประเมนสะลาเวดีเลงสะวุฒานุมาดังตุเดนสะธรรมานุวดีสะอัลีนาดาสะอัฏฐตดวาราปมุขังสะลีติโอดันดาอมังตาดันดาโออมังตาตะเกจีวะจีเนဆိုရင်จีวะတဲ့အချက်တွေရှိပါသည်စလေးတိစအေတိအဲ့ဒီ6ပါးဂုံတော့တရားတို့သည်အဋ္ဌတဒွါရပမုခံจีวะဖို့အကြောင်းရင်းနေပါပဲจีวะဖို့အကြောင်း6ချက်จีวะဖို့အကြောင်းအာရောจမိတ်ဆေပရမင်စလာပံအမျက်ဆုံးအမျက်ဆုံးပဒါနအဓိကအကြဆုံးဆိုတာသည်ကျမ်းမာရေးအဓိကအကြဆုံးဆိုတာကျမ်းမာရေးတဲ့ကြီးပွားခြင်းကျမ်းမာရေးကောင်းပါတယ်ကြီးပွားခြင်းသာကရာဆရာကြီးကဘုရားရှင်ကိုတော်မြတ်ကြီးကျမ်းမာရေးကအဓိကကြပါတယ်လို့ဟောတာကိုသူဖွင့်သွားပုံလေးလူကောင်းကြီးကကျမ်းမာရေးမကောင်းရင်စီဝါလက်လာပါရအောင်မရှာနိုင်မရသေးတဲ့စီဝါလက်လာပါတွေကိုရအောင်မရှာနိုင်ရပြီးသားစီဝါလက်လာပါတွေကိုလည်းမသုံးဆောင်နိုင်ဟုတ်လားကြည်ပွားတယ်ဆိုတာဒီမရသေးတာရအောင်ရပြီးတာလဲစံစားခံစားနိုင်အောင်အဲ့ဒါကိုကြည်ပွားတယ်လို့ခေါ်သည်မရသေးတာရပြီးတာစံစားခံစားနိုင်အောင်ကြိုးစားလို့မရတာဒီပါလေကျမ်းမာရေးမကောင်းတာတဲ့တကယ်ကြည်ပွားခြင်းဘာလို့ခယူဆိုင်ရမလဲစားစရာဝတ်စရာနေစရာထိုင်စရာအသုံးအဆောင်ပစ္စည်းဝတ္ထုအစုစုတွေကိုမရသေးတာရအောင်ရပြီးတာတွေလည်းစိန်ကြကြစံစားခံစားနိုင်အောင်ဗာလိအရေးကြီးတယ်လူကောင်းကြီးကလည်းကျမ်းမာရေးအရေးကြီးသည်ဓမ္မမဟုတ်စိတ်ကလည်းပဲကျမ်းမာရေးအရေးကြီးသည်ဒါတွေမကပေါ့လေလူကျမ်းမာရေးစိတ်ကျမ်းမာရေးဘယ်နှမျိုးဘယ်ကျမ်းမာရေးအဓိကဩလူကတော့အဲ့ရတယ်လည်းလေပေါ့အဲ့လိုလားအေးလုတ်လုတ်ပါနှမျိုးလုံးလုတ်ပါအမလေးလူကလည်းကျမ်းမာရေးကောင်းရသည်စိတ်ကလည်းကျမ်းမာရေးကောင်းရတယ်လူကျမ်းမာရေးကောင်းလို့ရှိရင်မရသေးတဲ့စိဘဥစ္စာရတို့ဂုံသိင်းတွေရအဲ့ဒါတွေကိုစံစားခံစားနိုင်သည်စိတ်ကလည်းကျမ်းမာရေးကောင်းရသည်အဲ့ဒီစိတ်ကျမ်းမာရေးကောင်းသည်ရှိသောမရသေးတဲ့ကုသိုလ်ပါရမီတွေရဝိပဿနာဉာဏ်မဉဏ်ဖွဉဏ်တွေရဇန်တွေရအဘိညာဉ်တွေရပြီးတော့ရထားတဲ့တရားတွေကိုလည်းတမန်ဘတ်ဝင်စားပြီးတော့စံစားနိုင်သည်လူကျမ်းမာရေးစိတ်ကျမ်းမာရေးဘယ်နှမျိုးရှိဒီမေဘယ်ဟာပူအရေးကြီးဩအေးပေါ်နေသူတို့ကအဲ့လိုပြောတာတော့ဟုတ်တာပေါ့ဟိုမှာတန်ခါဒီတခါဩဝါဒပေးဘူးတယ်သာလူเจ้าမှာပေါ့ခုအဲ့ဒါလေးပေါ်လာလို့ပါတန်ခါလေးဆိုတော့ကစာတင်သားတွေဟိုအကြီးတန်းတွေငယ်အလက်တန်းအကြီးတန်းတွေစာကြတန်းတွေအဲ့ဒီစာတင်သားတွေအများကြီးပဲအဲဩဝါဒပေးဖို့ညီတော်နောင်တော်တွေကဩဝါဒပေးပြီပါဆိုလို့သွားပေးတာဘာသွားပေးပြီတော့ဆိုကိုယ်လည်းစိတ်ကူးတဲ့တည်းရပေါ့ကြားဘူးတာလေးပေါ့ပြောလိုက်တာဒီဦးစင်းကြီးတွေတော့တိမှတိပါမလားမသိဘူးဥပမာဩဝါဒပေးရင်လည်းဥပမာလေးတစ်ခုထည့်ပြောတာဘောလုံးပွဲတိပါတိပါမလားဘောလုံးကံညာတာမြင်ဘူးတယ်နော်နှစ်သိန်းနှစ်သိန်းတစ်သိန်းနဲ့ကန်လာနှစ်သိန်းကန်လာအေးတစ်သိန်းကလေအဖြူဝမ်းဆက်အထက်အောက်ဟောဖဏတ်တရောခြေအိတ်တရောဖဏတ်ရောအာအကုန်လုံးအဖြူဝမ်းဆက်တစ်သိန်းကအနီဝမ်းဆက်အဖြူဝမ်းဆက်ကလေမျက်စိစုံလုံးကန်းနေအဖြူဝမ်းဆက်ကမျက်စိစုံလုံးကန်းနေအိုးအနီကြတော့မျက်စိမြင်နေအကောင့်ဘလောက်တန်တော့ဆိုဒီဘက်ကဘလုံးကန်းရင်ဟိုဘက်ထိအောင်ရောက်အောင်လီကန်နိုင်တယ်ဘလုံးကန်းကိုအားတအားတန်တာအနီကအားကောင်းမောင်းတန်အဖြူကနှစ်ဖက်လုံးစုံလုံးကန်းနေဆက်တယောက်စီတကယ်အကန်းနေကန်နေဘလုံးပွဲရှိတယ်ဘလုံးကိုခြူတက်ထားတာဘလုံးကိုခြူလေးတက်ထားတော့ခြူတန်ကြတဲ့စီလိုက်ကန်တာကကန်ကြည့်ရမလားအဲ့ဒါအကန်းကတစ်ဖက်အကောင်းကမကန်းမှုပေါ့အကောင်းပေါ့အကောင်းကတစ်ဖက်ဘောလုံးကဟိုဘက်၁၁ယောက်ဒီဘက်၁၁ယောက်ပဲအမှန်ကတော့အကန်း၁၁ယောက်နဲ့အကောင်း၁ယောက်ထဲကန်ရင်တော့အကောင်းကနိုင်ဖို့များတာအခု၁၁ယောက်စီကန်တာအဲတခုတော့ရှိတယ်ကောင်းတဲ့ဘက်ကအနီဝတ်ဆောင်ကလေအယူတွေကဲအကန်းနဲ့အယူနဲ့ဘောလုံးကန်ပြီဘောလုံးကကြည်ဘူးတယ်နော်ဒီမေအကန်းကရမ်းကန်နေတာဟိုကန်ဒီကန်နဲ့ရှောက်ကန်နေတာလေ
ดิเมอยู่เลยสมัยแม้ตัวมีสิ่งเดียวมีในอากาศมันนั่นสิเดโอ้มายุกันยังบอลงกันให้ได้คนนี้ได้ปาร์เรดีอเมริกันนะเป็นกูตัวนั้นสุดสุดกูเป็นกูตัวนั้นสุดกูตัวนั้นเลยอเมริกันที่ไหนดรอชกูบอกที่ดังเว้นนะประตูไหนเนาะฮะอาการไหนน่ะล่ะอยู่ไหนน่ะล่ะฮู้ล่ะอาการไหนเนี่ยบีจิกันไหนล่ะอยู่ได้ดูเรียบาลุดาฮู้ล่ะฮู้ล่ะอยู่ได้ยะโอติยันนะปริตะบางตุรกองโดดีตุรกองสระกองๆขอดาหมูย้วยขอดาติยันนะปริตะบางโกโกโกตวยเนี่ยดูโดเอเอลุขอมาดิแม่ลูจ้ํามาเยไม่ก้าวหน้าเยสိတ်จ้ํามาเยไม่ก้าวหน้าเยเบหาซูกิเลสตาริกากูสိတ်กูနှိပ်ဆက်လို့ခံနေရရင်အဲ့ဒါစိတ်จ้ํามาเยไม่ก้าวလို့ခေါ်သည်စိတ်จ้ํามาเยไม่ก้าวလို့စိတ်မချမ်းသာရင်ဟေးวิปัตตนาญาณလည်းမရမဉ္ဇဉ်ဖွဉ္ဇဉ်လည်းမရနိဗ္ဗာန်လည်းမရဇံအပိညာတကောမြေရှုမိုးပြန်ဘာကမှမရဘူးဘာจ้ํามาเยကောင်းဖို့အရေးကြီးတာเออไอ้จ้ํามาเยกองพวกอี้จีน่ะสรเอาญาติก็ไปเปลาะกินในสภาดิไม่เปลาะไล่อ่ะลูกดีมาไปเปลาะมันเนี่ยดูดิเนาะดีมาတော့เปลาะรู้ได้ပါတယ်เนาะสรต้องละสภาเปลาะจ้ะတော့สภาดิอกုံเปลาะไล่ฉันน่ะไม่เปลาะไล่อ่ะโอ้ดิดิเทยะลูกดิสิทธิ์ดิบาดิญิพูล่ะฮะกูเนี่ยปัตตะบีญิดาล่ะตูเนี่ยเนี่ยปัตตะบีญิดาล่ะฮะกูเนี่ยปัตตะบีญิดาเมียล่ะตูเนี่ยอาจารย์เนี่ยปัตตะบีญิดาเมียล่ะฮะအမလီငါကုငါငါဟိလို့စိတ်ညစ်ပြီးရင်ဘက်ထူတာများလားဒင်းကြောင့်လို့များတာ။အော်အဲ့ဒါပဲဒင်းကြောင့် तू လှုပ်ချင်တာလှုပ်ပြီးတော့ကိုကိုကိုသွင်းခံနေရတာ။ဟုတ်တယ်မို့လား။အဲ့မနေ့ကပဲတရားဟောတယ်ဒုံလဘကြီးကြားတယ်နော်ဟိုဝေယဝဆတ်ကြီးဟောတာလေ။အဲ့ဒါဒီကနေဟောပြီးတော့လည်းဆင်းသွားရောဟိုမှလေဟိုရှိကလေးကကပ္ပိယငယ်ကလေးကလှုပ်လာပြီးတော့ခုဖုန်းကြီးဝတ်နေတဲ့ဥစဉ်မဟိနာမေးတယ်ရှင်မရနဲ့ဥစဉ်ဥစဉ်နဲ့ဟေးလို့ဘာဘာဖီးဝင်ပြီးတော့ဒီလိုဟောတာတုံးနဲ့မင်းမင်းညာဟောတဲ့တရားနားလိုက်ရတယ်မို့လားမင်းကဖွင့်ထားတာလေဘာဖီးဝင်ပြီးဟောတာတုံးဆိုတော့ပြောလိုက်တယ်ဘာဖီးမှမရှိဘူးလို့အိုးသူတော်ကောင်းတို့ဒင်းကြောင်ဆိုပြီးတော့ကိုကိုကိုဘယ်တော့မှပြန်မသွင်းပါဟုတ်လားသူကြောင့်နင်းကြောင့်သူကြောင့်နင်းကြောင့်သူများတွေကြောင့်ဥစေကိဏကိုကိုကိုပြန်မသွင်းဘူးရှင်းလားသွင်းဘူးလားကိုကိုကိုသူကဒါလုံနေသည်နင်းကဒါလုံနေသည်ဟိုကောင်ကဒီလုံလုံနေသည်ဒီကောင်ကဒီလိုလုံနေသည်ဟိုကောင်မှဒီကောင်မှတွေဟိုလိုဒီလိုလုံနေတာကြည့်ပြီးတော့ကိုကိုကိုပြန်သွင်းပြီးတော့အယူထနေတဲ့ပုံကိုယ်တွေတပုံကြီးရှင်းလားဘာဖီးနဲ့ခေါ်တာဆိုဘာမှမဖီးဘူးကိုကိုကိုသွင်းဘူးလားဘယ်တော့ဆက်တကိုးကြော်လားအမလေးနော်ကမ်းပြီးတော့ဘောလုံးခြူလေးဆွဲထားတာကမှကံလို့ကောင်းအောင်မယ်နော်အဲ့ဒါဆိုဒီတိုင်းမရဘူးဂိုးသမားလည်းဘာမှမလုပ်နဲ့လေသူ့ဂိုးပေါက်ကလေးလည်းခြူလေးနဲ့ဆွဲပြနေအောင်မှအိုတရားနာပရိသတ်အပေါင်းသူတော်ကောင်းတို့ကျမ်းမာရေးကိုခယူဆိုင်လိုက်စမ်းမလူကောင်းကြီးကျမ်းမာရေးထက်စိတ်ကျမ်းမာရေးကိုခယူဆိုင်လိုက်စမ်းမကိုကိုကိုပြန်သွင်းနေသည်သားကြောင့်သမီးကြောင့်ခင်မွန်းယောက်ျားကြောင့်ဇနီးမယားကြောင့်ဟုတ်တယ်မလားအမေးကြောင့်အဖေးကြောင့်သားကြောင့်သမီးကြောင့်ပန့်ဝန်းကျင်ကြောင့်တပည့်ကြောင့်ဆရာကြောင့်အိုးသူများကြောင့်သူများကြောင့်ဆိုပြီးတော့ကိုကိုကိုရှင်းလားဘာလို့စိတ်ယောဂဖြစ်တာလဲသိလားဒီမဲ့ခဏလေးကစပြီးတော့ကိုကိုကိုမသွင်းလို့တော့မရဘူးအကျင့်ပါနေပြီနော်အကောင်းဆုံးကတော့ဂိုးတိုင်မှာဘာလုပ်လိုက်ရမှာအဲ့ဒါပဲတောင်းပန်ပါတဲ့စိတ်ကျမ်းမာရေးတရားအလုပ်အားထုတ်တဲ့ဆိုတာလေဒီမဲ့စိတ်ကျမ်းမာရေးကောင်းဖို့ကိုကိုကိုမသွင်းနဲ့ဟာကွာဟာ၅နာရီခွဲခွဲ၅နာရီကြော်ပြီဟာတရားစစ်ချိန်နဲ့မလို့တရားစစ်ရင်ဘယ်နဲ့လုပ်မလို့မင်းဘာစဉ်းစားထားတော့ gain ဘုန်းကြီးအဖြစ်စစ်မယ်မစစ်မယ်မသိဘူးကိုကိုကိုသွင်းနေကြတာလေဟုတ်လားတို့မဦးစင်းကြီးတွေးနေမလားကိုကိုကိုဖု
งนี้เดียสิแม่แม่ไม่ติดมาเส้นอเมย์โยกีเขาเนี่ยอเมย์ที่วันนี้ที่พงนี้เปลี่ยวตาเปลี่ยวตาที่มันสิ้นยันเนี่ยตาทันที่เวรีตาปาระที่พงนี้เส้นมาโมกูเลยอเมย์พอตัวตีบีบีเลยโกโก้โกตัวเงี้ยบีบีเลยโอ้เดียนะบริตาบางตัวเขาโน่เด็กเอจีว่าจีเน่เด็กเอชันดานจีเน่ส่วนลูกีชันดานลูกอุตระชันดานเบชันดานกูเบพี่พี่ชันดานจีเน่ส่วนจำมาเย่ก้องก็อยู่ใส่ได้สามาลูจำมาเย่ก้องบุลูดลูสิเลลูจำมาเย่เนี่ยปัตตาบิโรกังสิอุดุอาหาระดีเจ้าหนึ่งน้องจงยิ่งหอบยาบามิสิจำมาเย่เนี่ยปัตตาบิโรนนั่นเลยอังพิโรไลเชนดีบัดูเจ้ามาบ้าเจ้ามากูกูกูเบี้ยมาด้วยเนี่ยชีนี่นะพ่อเวียวสันลูกเด็ดดูเรียวเวเรดูเรียวโอ้ลูเรดูเรียวอากงน้องดีปริตาจีดลับอเมียจีมาลีกุดีกุดีรำชิวละกูเนี่ยใส่นาจังกุดีกุดีพี่ด่าละมาใส่นาจังพี่เนี่ยด่าละมาใส่นาดีกูมาใส่นาดีจีบีรอกูกูกูที่แม่ตุ้มยาตุ้มยาตุ้มอุ้งเสกินะมาด้วยมูสุยาชีสุไลมาเบอโอซยาชีโอไลฮัลโหลโซชอร์ละกูบารอุนอโอ้ดิยานาปริตาบางตัวเราคงรู้กูกูกูเปลี่ยนเส้นสายเส้นมาปัจจุบันกูกูกูเปลี่ยนตัวนี้ด้านเลยกูใส่เสียงขันนี้ด้านเลยลูกอเมียมีเช่นนั้นคุยกันแล้วดิยานาทุเรศสุดากูกูกูมาตัวนี้รอพอนี้เจ้าลูกยิงไทยนาเราสู้รำชิวดิเม่แต่นายไทยอาทุได้ยังนายวัยเบี้ยช้างด่าเอ้อละเช่นนี้ละเบี้ยพี่เขาเดือดมั้งอเมริกพูนี่แหละมาสรุปนายว่าสุดลาบแล้วไปดินี่กูเบสเฮียละกูกูกูเปลี่ยนตัวนี่ละเอาละฮะแต่นายไทยนายนายว่าอย่าไปอาเช่นนะนายว่าอย่าสังอเมริกอย่าไปอาเช่นนะเช่นนี่ละพี่ก็ทำไปเขาทำอะไรแต่เดี๋ยวเสียงพูดอะไรมาสังอเมริกอย่ามาไทยนายอย่าไปอาเช่นนะเก็บย่อเปลี่ยนยารอamali ku jam ma sai chan naw ni ja ba he so elo so ma thai no bu lou de kaw wa shi de de kai ma ti da ja lo amali tu lo phong ji shi ja ma pyo lo bu le ho tong da a bo ja ma pyo ja da le a ro ja mai se paramin sa lan ban ti lin sa wuddha nu matan tu din sa dhamma nu waddi sa a lina da sa athata dwara pamukha sa le ti nambat ti ji wa bu a chang ga jam ma yi lu le jam maစိတ်လေကျမ်းမာရပါမည်စိတ်ဆင်းရတဲ့ဆင်းရဲရတဲ့အကြောင်းတွေအများကြီးမပြောတော့ဘူးကိုကိုကိုသွင်းတာဆိုမှတ်မိရောပေါ့ဟုတ်လားဒီကောင်လေးကဘာလုပ်တာလဲဆိုမျက်စိကန်တဲ့ကောင်လေးကဟိုကန်ဒီကောင်နဲ့မမြင်မနဲ့သူတို့တိုက်လို့ဆိုမကြည်နဲ့လို့လေကိုကိုကိုသွင်းပြတာလေတော်ပါသေးယူတာယူတာမကြည်နဲ့တဲ့စိတ်ကတော့ရှိသေးတယ်အခုလည်းပဲသူထိုင်ခြင်းတို့ထိုင်မယ်သူရက်ခြင်းတို့ရက်မယ်သူစားခြင်းတို့စားမယ်သူနေခြင်းတို့နေမယ်သူဝှက်ခြင်းတို့သူဝှက်မယ်သူပြောခြင်းတို့ပြောမယ်အဲ့ဒါကိုမကြည်နဲ့လို့ကိုကိုကိုဟုတ်လားယောဂီတွေရောကြည်ညကြသွင်းရမှာသူတို့အမလေးညကြအသက်ကြီးတဲ့လူတွေပါတယ်လေဘာလို့လဲနှစ်နာရီသုံးနာရီလောက်ကြတော့လေဘာရဲမဟုတ်ဘူးကြွကြွအိတ်ထားနေတာအမလေးယောဂီဒီကအမလေးညတရားပွဲပြင်အိပ်ပါဘူးလက်သာသာနဲ့သူတို့လေပေးအောင်ပါလေပေးကောင်းရင်ကောင်းရင်နဲ့မဖုံးကြီးလာကြည့်တော့မတရားလိုလိုဘာလိုလိုအမလေးဆန္ဒနာကြီးတစ်ချက်ကြမှာအိပ်ရောအိပ်လဲအိပ်ရောလေအိပ်တို့အိပ်ပြောတော့မေးကနေကြရောအသက်ကြီးတဲ့လူတွေကနိုးနေပြီအဲ့တော့ခုနကကြွကြွကြွဒီနကြွကြွဟိုဖွားကြီးလိုပြောအောင်ကလည်းခက်သူများကြွကြွအိပ်နှိတ်လေးလေးကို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 သူကနေညသွေးမှာကိုကိုကိုအာရောဇမိတ်ဆေပရမင်စလာပံသီလင်းစဝုဒ္ဓနုမတံသူတင်စသီလင်းစနောက်တစ်ခုကလည်းជីវဖို့အကြောင်းဒီသီလာជីវတို့အကြောင်းဒီအထက်ကရာဆရာကြီးကပြောပါတယ်အာစာရသီလာတဲ့ជីវဖို့ဇာရိတသီလာနဲ့ဝရိတသီလာလို့ပြောတဲ့နေရာမှာဝရိတသီလာဒီနေရာမှာမယူဘဲနဲ့ဇာရိတသီလာကိုယူပါတယ်လုတ်တဲ့နဲ့အလုတ်တွေကိုတရားသဖြင့်လုတ်ပြီးပြောတဲ့နဲ့အပြောတွေကိုတရားသဖြင့်ပြောပြီးစဉ်းစားသည့်နဲ့အကြံအစီတွေကိုတရားသဖြင့်စဉ်းစားသည်တရားသဖြင့်လုတ်ပြောကြံတာကိုအာစာရတိနာလို့ခေါ်တယ်။ဘာလုတ်ရမယ်လို့တော့မပြောလို့ပါဘူးတဲ့ဟေးကောင်းတာမှန်တာဟုတ်တာလို့မပြောလို့တော့ဘူးတရားသဖြင့်သာလုတ်ရှင်းလားမသူခုပြောတာဘာပဲပြောပြောဟောဒီတရားနာပရိသတ်အပေါင်းသူတော်ကောင်းတွေလောကမှာကြီးပွားချမ်းသာတဲ့သူတွေမတွေ့ဘူးလားတွေ့လားကိုယ်မှလည်းစီးပွားဥစ္စာတွေမရှိဘူးလားရှိလား
เอ้กะลีเตียสกันฮ้อเกดาลีตั้วตริยะสกันเตียสกันมากะลีดิเตียฮ้อดอลิกะลีเตียสกันมากะลีดิโกเตียฮ้อปิ่ดอตารุตะมีโรลุอวออซ้าดิโกบาเนเวเลหิโซปะสันเนเวเลดิซ้าเสียตอกเสียดิโกบาเนเวเลโซยิงปะสันเนเวเลดิနေစရာအိမ်တွေကိုဗာနဲ့ဝယ်လဲအသုံးဆောင်ပစ္စည်းတွေကိုသားရသမီးတွေကိုအဲ့လိုမိတဲ့သားရသမီးတို့လို့ဒီမဲ့၃တန်း၄တန်း၅တန်း၆တန်းပဲရှိတယ်သားရသမီးတို့နောက်ထပ်မိကွန်းတစ်ခုမေးမယ်မှန်လို့ရှိရင်သားရသမီးတို့ဆုချမယ်စားစရာဗာနဲ့ဝယ်တယ်ဝတ်စရာဗာနဲ့ဝယ်တယ်နေစရာဗာနဲ့ဝယ်တယ်အသုံးဆောင်ပစ္စည်းမှန်သမျှဗာနဲ့ဝယ်တယ်ထပ်မေးလိုက်တဲ့သားရသမီးတွေကိုဒီလူကြီးတွေဖြေကြည့်လိုက်ကလေးတွေကိုမေးတဲ့တရားလူကြီးတွေမေးနိုင်မယ်စားစရာဘာနဲ့ဝယ်တယ်အဲ့ဒီပတ်စံဘာနဲ့ဝယ်မယ်နာပြီးသားတရားသူတို့ဟုတ်လားပတ်စံဘာနဲ့ဝယ်မလဲသားတွေသမီးတွေချက်ချင်းဖြည့်တယ်မစင်စားဘဲနဲ့တရားနဲ့ဝယ်မယ်ဘာနဲ့ဝယ်မယ်လဲသဘောပေါက်စမ်းမှနားလည်စမ်းမှဘာလို့လူကြီးတွေကိုမြစ်တုံးလို့ခေါ်တာလဲအဲ့ဒါအမလေးကလေးတွေနဲ့ပြုံးပျော်ရွှင်ဟောနေတာဘာလို့လဲဆိုချက်ချင်းဖြေတာပတ်ဆံကိုဘာနဲ့ဝယ်မဲလူကြီးတွေဖြေရဲသလားဟေးဒုသားတွေဒုသမီးတွေပတ်ဆံကိုတရားသဖြင့်တရားနဲ့ဝယ်မဲလို့သူတို့စိတ်ထဲရှိတဲ့အတိုင်းဖြေတာဒီကလေးတွေနောင်ဆယ်နှစ်15နှစ်အနည်း20 30ဟိုလူကြီးတွေဖြစ်သွားရင်ပတ်ဆံရဖို့ရအတွက်တရားသဖြင့်မတရားသဖြင့်ရောမလုပ်တော့ဘူးဘာလေးပဲလုပ်တော့မှာရှင်းလားခုပြောတာဘာလို့အနေနဲ့အရရက်ကိုကလေးတရားပွဲတွေအပင်မခံပြီးခေါနေတာလဲဆိုရင်သားတွေသမီးတွေအဲ့လောက်တော်လို့ဟောနေဖို့မေးကြည့်တယ်မယ်အခုဘယ်နှစ်နှစ်သားကမေးတာဘသူ့ကိုမေးတာသားမေးတာအဖေဖြေနိုင်လားဘသူကသားသာဓုဟုတ်တယ်ဟိုဘုန်းကြီးကတတိချလို့သာဓုခေါ်တဲ့ခေတ်ကုန်ပြီအမလေးတော်တော်ဦးဇင်းကြီးထတရားဟောဆိုတော့ဟောတာဗဒါစာရီခမယာယူသွားရှာလီတော့တတိဆိုအောက်ကဘာလုပ်လိုက်ကဲဗဒါစာရီယူတာကိုတာဓုခေါ်တဲ့ကဲတန်တမအဲ့ဒီခစ်တွေကုန်ပြီအဲ့ဒီခစ်တွေကုန်ပြီအခုကပရိသတ်ကတာဓုခေါ်ရမှာမဟုတ်ဘူးဟောတဲ့ဘုံကြီးကတာဓုခေါ်ရမှာဘာလို့ခေါ်တဲ့ဘုံကြီးကတာဓုခေါ်တာလဲဆိုရင်တရားနာပရိသတ်တွေကိုဟောလိုက်လို့သူတို့သဘောပေါက်သွားရင်အိုးခေါ်တဲ့ဘုံကြီးကဝန်တာလို့တာဓုခေါ်တာဟေးပတ်ဆံကိုဘာနဲ့ဝယ်မဲတာဓုအဲ့အဲ့ဒါအရင်တော့ကဘာနဲ့ဝယ်မဲလို့ထင်ရရင်ပြီးရောတရားသဖြင့်ရောမတရားသဖြင့်ရောအိုးအလုတ်လုတ်ရင်ပြီးရောပတ်ဆံရရင်ပြီးရောဆိုတဲ့စိတ်တွေဒုသားဒုသမီးတွေအဝင်မခံနိုင်ဘူးရှင်းလားအာရောကြမိတ်ဆေပရမင်းစလာပံသီလင်းစဝုဒ္ဓနုမတံသူတင်စသီလင်းစအာစာရသီလအိုးကိုချင်းသီလကိုချင်းသီလလို့ခေါ်တဲ့တရားသဖြင့်လုပ်တာတရားသဖြင့်ပြောတာတရားသဖြင့်စဉ်းစားတာအဲ့ဒီတရားသဖြင့်ဓက်ကလေးရှိရင်ကြီးပွားပြီခက်တော့လေခက်သားပြီကြီးပွားတဲ့နေရာမှာလူကြီးပွားတာလားစိတ်ကြီးပွားတာလားပစ္စည်းဥစ္စာကြီးပွားတာလားစိတ်ချမ်းသာတာလားပစ္စည်းဥစ္စာလည်းကြီးပွားပါသည်စိတ်လည်းချမ်းသာပါဒီအဲ့လိုမျိုးကိုကြီးပွားတဲ့ခေါ်တာခုခေတ်ခုခါကျတော့ပစ္စည်းဥစ္စာတွေအများကြီးရတာကိုကြီးပွားတဲ့ခေါ်နေတာအဲ့ဒါစဉ်းရင်းနဲ့မထည့်ဘူးပစ္စည်းဥစ္စာအထုတ်လိုက်ကြီးခေါင်းအုံအိတ်အဲ့ဒီအထုတ်ကြီးဘာလို့ရထားသလဲဆိုရင်ပြန်တွင်းလို့တောင်မတွေးရတဲ့သူတွေတပုံကြီးဟုတ်လားတရားသဖြင့်သာရထားရင်တရားသဖြင့်ကြောင့်ရတဲ့ကြီးပွားမှုဟာလူလဲချမ်းသာတယ်ဒါမြင့်ကြီးပွားဖို့ရာအတွက်နံပါတ်1ကျမ်းမာရေးနံပါတ်2ကိုချင်းသီလတရားသဖြင့်ရှင်းလားကိုချင်းသီလလိုပဲသုံးလိုက်ကြပါစို့တကယ်ပြောတာတော့ဝန်တာစရာကောင်းတာသားရသမီးတွေအံ့အောင်သွားတယ်ချက်ချင်းမေးချက်ချင်းဖြေတာပတ်စံပါနဲ့ဝယ်မယ်တရားသဖြင့်နဲ့ဝယ်မယ်တရားတတ်နဲ့ဝယ်မယ်လို့ပြောတာအဲ့ဒါတင်အမောပြေတယ်ဟောသိပြီနော်ဘာလို့မြေတုံးလို့ခေါ်တာဆိုတော့နော်လူကြီးတွေကြတော့ချက်ချင်းဖြေနိုင်လားဘယ်ဖြစ်နေမှာလို့သူတို့တရားသဖြင့်ဝယ်ရမှာမရှိပဲ။ဘာနှစ်ထူးဘာနှစ်ဖူး။အော်ဧကောင်းနေ။ဘာနှစ်ဖူးတိုက်တူးတာ။မျက်ခုံးမွေးပေါ့။အော်ဒါသူတို့လုံနေကြနေလားမသိဘူးဟုတ်ကဲ့။
ารโรจะไม่เสียประเมินสารลาบังตีเลนสาวดานุมาดังตุเดนสานับแต่ตอนนี้เนี่ยไม่นอมุพยันดีวดานุมาเดนสาอันเดียวกงจีมาเดบโกโดอีอาศูมาสังกูไลนาราญาณะตัมปันนะนังการุณาญาณเนี่ยปีสงเนี่ยปกโกเรียอาศูมาโกไลนาราเดไอริอาศูมาโกไลนาโลชินีอาศูมาโกอาศูมาญาณญาณปัญญาชีเดตุโรกงปกโกจีเรียอาศูมาตะคงเล่าญาณจีวาบาเรเดพญาชินโกรอเมียจีมาตะบะตะชาปกโกเรแม่ญาณพุญญานิพพานยะตวาระติปัญญาชีตุโรกงเนี่ยอาศูมายะโลเดอาศูมาไม่ยะเวยาโยทุ่งซะตบะปองละคูပြောတာဘာပဲပြောပြောကိုစီမလာတရားနာတော့ကိုကဆရာတပွဲဆရာဖြစ်နေတော့အဲအဆုံးမလေးတခုတော့ပြောလိုက်ချင်းနေယူမလားယူတယ်ဆိုတော့ဒီလိုလွယ်လွယ်တော့မပြောဘူးယူယူမေးမယ်ဘယ်ဟာကောင်းတယ်လဲဆိုတာယူလက်ညှိုးညွန်ရရေဖြစ်တာရဲ့ရေရှိရန်ကိုလက်ညှိုးညွန်တာရဲ့ဘယ်ဟာကောင်းဟမ်ပြန်မေးမယ်ပေါ့ပေါ့မဖြေနဲ့လက်ညှိုးညွန်ရရေဖြစ်တာရဲ့ရေရှိရာကိုလက်ညှိုးညွန်တာရဲ့ဘယ်ဟာကောင်းကဲကြွကြွမြေဘေးသာသွားနေကြတော့အိုတရားနာပရိသတ်အပေါင်းသူတော်ကောင်းတို့အဆုံးမစကားကိုပေါ့ပေါ့တန်တန်မတွက်လိုက်ပန်းနဲ့တချို့ပုဂ္ဂိုလ်တချို့ပုဂ္ဂိုလ်ကလက်ညှိုးညွန်ရာပဲရေဖြစ်ခြင်းနေကြလေသည်ဟုတ်လားလက်ညှိုးညွန်ရာပဲရေဖြစ်ချင်နေကြတယ်တဲ့ရေဘယ်နှမ်းရှိမှမသိဘူးတဘောပေါက်လာခုပြောတာလက်ညှိုးညွန်ရရေဘယ်နှမ်းရှိမှမသိပါဘယ်ဟာကတန်ဖိုးရှိသည်ဒီမဲ့ရှင်းရှင်းပဲပြောလိုက်မယ်တထေသားကလက်ညှိုးညွန်ရရေဖြစ်တယ်တထေသားကတထေကရေရှိရာကိုရေရှိရာကိုလက်ညှိုးညွန်နိုင်လို့တထေးဖြစ်လာတာဒီစကလုံးနဲ့ပတ်သက်ပြီးတော့ဟောတာ၃လေးနေရာရှိပြီးအဓိပ္ပာယ်တစ်မျိုးစီတစ်မျိုးစီလှည့်ပြောလို့မကုန်နိုင်ဘူးလက်ညှိုးညွန်ရာရေဖြစ်တာကကံကောင်းငယ်လို့ရေရှိရာလက်ညှိုးညွန်နိုင်တာကညံကောင်းငယ်လို့ဒီလိုလည်းပြောလို့ရတယ်အများကြီးပေါ့ဟောတဲ့အဓိပ္ပာယ်တွေခဏဒီပြိတ္တနဲ့လျော်တယ်နဲ့တူပါတယ်ဒီစကားကိုဗဇက်ကထွက်သွားတယ်အိုးသူတော်ကောင်းတို့လက်ညှိုးညွန်ရာရေဖြစ်ချင်တာကဘသူတထေသာရေရှိရာကိုလက်ညှိုးညွန်နေတာကတထေဖြစ်ခြင်းလားတထေသာဖြစ်ခြင်းလားအဘိုးပြောတာတထေသာဖြစ်ခြင်းတဲ့လူတွေတပုံကြီးသုံးဟဲဖြုံးဟဲလက်ညှိုးညွန်ရာအဖေလဲသိပစ္စည်းလဲကုန်မွဲတာတွေတပုံကြီးအိုတရားနာပရိသတ်အပေါင်းသူတော်ကောင်းတို့တသက်လုံးမှတ်ထားလိုက်စမ်းမတတန်တရံလုံးမှတ်ထားလိုက်စမ်းမဒိုများဒိုများလက်ညှိုးညွန်ရာရေဖြစ်တာမျိုးကံပံလို့ဖြစ်ခြင်းဖြစ်ပါစေမမဲ့ဘူးရေရှိရာကိုသိပြီးလက်ညှိုးညွန်နိုင်တဲ့ပုံကမျိုးဖြစ်အောင်ပဲကြိုးစားခြင်းသည်သဘောပေါက်လားခုပြောတာအဲ့ဒီအဆုံးမလေးကိုလက်ကင်ထားလိုက်စမ်းမမိမိတို့တတွေအဲ့ဒီအဆုံးမမျိုးကိုလက်ကင်ထားရင်ရေရှိရာကိုလက်ညှိုးညွန်နိုင်အောင်ကိုယ်မှာလိုအပ်တာတွေအလိုလိုဖြည့်ဖြည့်ဖြည့်ပြီးသားဖြစ်နေပြီဖြည့်မိဖြည့်မိနေပြီပြင်းနေဆိုတဲ့ဓာတ်မရှိဘူးညံ့နေဆိုတဲ့ဓာတ်ဖြင်းနေဆိုတဲ့ဓာတ်မရှိဘူးတဲ့ဒါတမ်းမို့နန်းလေစီခြင်းနာရေရှိရာကိုလက်ညှိုးညွန်နိုင်အောင်ကြိုးစားပါ။အိုးကြည်စမ်းမအောင်ခိုင်လူကြီးတွေနဲ့ကလေးတွေနဲ့မတူတာ။အခုလူကြီးတွေကဒီအဆုံးမလေးရရောလေး။အိုးလက်ညှိုးညွန်ရာရေဖြစ်တာတဲ့ရေရှိရာကိုလက်ညှိုးညွန်နိုင်ဖို့အရေးကြီးတဲ့တထေးနဲ့တထေးသားကွာတယ်လို့ပဲဆိုတော့ကို့အတွက်စဉ်းစားသလားကို့သားသမီးတွေပြန်ပြောဖို့စဉ်းစားလား။အိုးကို့သားသမီးတွေပြန်ပြောဖို့စဉ်းစားလားတဲ့ခိုင်။အေးပါဟုတ်ပါတယ်။အဲ့လိုပါပဲသားရည်သမီးတွေကိုဒီဟာဟောပေးလိုက်တော့လေသားရည်သမီးတွေကဘာလို့ပြန်ပြောဖို့စဉ်းစားဟုတ်တယ်တချို့မိဘတွေကလက်ညှိုးညွန်ရရေဖြစ်ချင်နေတဲ့လူတွေတပုံကြီးအာရောကြမိတ်ဆေပရမင်္ဆလာဘံသီလင်းစဝုဒ္ဓနုမတံသူတင်စနံပါတ်၄အနေနဲ့ကြီးပွားဖို့ရာဆိုရင်သူတင်စဘ ഹു တုတ္တလေးလည်းရှိလိုက်စမ်းပါဗာလေးရှိရမယ်ဘ ഹു တုတ္တလေးလည်းရှိလိုက်စမ်းပါတဲ့ဘာဘဟုတုတ္တနေလေလို့ပြောရင်အဆုံးအမနဲ့နည်းနည်းလေးတော့ကြွားသွားမှာသိတဲ့နာတွေသိအောင်ကြိုးစားမှတ်တဲ့နာတွေမှတ်နိုင်အောင်ကြိုးစားအဲအဆုံးအမတော့အဆုံးအမပါပဲဘဟုတုတ္တရှိအောင်ဘဟုတုတ္တနေမှတ်သွားအောင်ပြောလိုက်ပါဦးမယ်
โลกมาปิสิอุษาโลจินเสียดิไม่ชิวล่ะชิล่ะโลจินเสียดิชิดาเอโลกนี้มาโลจินเสียชิดะโลจินเสียปิสิดิแหละไม่ชิแต่ไข่แหละชิโลจินเสียไม่ชิดาเยโลจินไม่ชิดาเยไปหากองฮะโลจินเสียโลจินเสียไม่ชิดากองน่ะล่ะโลจินไม่ชิดากองน่ะล่ะฮะโลจินไม่ชิดากองน่ะล่ะโลจินไม่ชิดาก็กองนี่ถ้าบิ่มโลจินไม่ชิบิ่มโลจินเสียนี่ก็ปี้ส่งดิกองนี่เว้ยหอดบ่ล่ะโลจินไม่ชิดตอนแล้วเว้ยพระศาสดาเจ้าจีโลจินไม่ชิดตอนแล้วเว้ยโลจินเสียปิสิดิโลกวัตถุปิสิดิบ่ป้ออูล่ะป้อล่ะโลจินเสียปิสิเยโลจินไส้เยพะนะမျိုးโลจินเสียดิปี้ส่งบ่อย่างอะด้วยกันเน่ไสดิโลจินเสียดิปี้ส่งบ่โลจินไส้บ่ชิบ่จ่ารอญานเน่ไสดิอำมลีมาไล่จ่าราสายั่วสาดั้นเน่เบยเมียติสิยีปิ๊ดเบยเมียสาดั้นปิ๊ดสุตินบ่รู้เลยไม่ติบ่าวดาริเมียบ่แม่เสียหลูโดโลกนี้มาโลจินเสียปี้ส่งเน่สร้าบรุอะเป้ดาโลจินไส้บ่ชิดากะตบบ่าวล่ะโลกอันนี้มาลูตะลูตูตะลูลูนี่ลูตะลูตูตะลูลูอัถะตั้งจะญัณบันมาลิญัณบันลั่นๆหนีบ่อย่าด้วยบาก้องบ่อเยจี้ดิกั่นก้องบ่กั่นก้องหยังปิสิองค์สายาดุกုံเต็งโลจินเสียโลกโลจินเสียได้อกုံลงปี้ส่งเน่เด้กั่นก้องบ่กะโลกกုံเต็งปี้ส่งบ่ญัณก้องบ่จาดอกิเลสตาดิกินสิกกะลิชันตาบ่ရှင်းล่ะครูပြောดากันอากุมะล่ะญาณอากุมะล่ะญาณครับดังนั้นมวยจริงมวยประสิบ่เอลุล่ะโอ้ตูรู้ฮ้อย่าละกัตติกัตตะเนี่ยกุตุกันนี่ปิゅดังกันโลกสีเซ็งยาดูกုံเต็งนี่ปี้ส่งบ่โลจินเสียเสียมั่นตะเหมะปี้ส่งบ่โลจินน่ะล่ะกุตุกันก็ไปดาล่ะโลจินเสียปิสิวัตถุยาดูกုံเต็งปี้ส่งน่ะก็กันจ้องโลจินไส้ไม่ชิโลไส้ชั้นตาดาก็ไม่ใช่ครับตะบ้องป่องล่ะအခုကံအလုတ်လာအထုတ်တာလားညံအလုတ်လာအထုတ်တာလားအဲ့ဒါပဲသူတို့ဟောတာကုလုကံလာဒါမြင်တပြားမှမလူဘူးပေါ့ဒီเจ้าလိုချင်လို့ပြောတာမဟုတ်ပါဘူးသူတို့ပြည့်စုံအောင်ပြောတာပါအမလေးတို့တစ်ချက်မှမကြိုက်သေးဘူးခုတည်းတော့နော်အေးအဲ့ဒီမြစ်တုံးနဲ့ဒီကကီးနဲ့တော့တစ်ချက်မှမကြိုက်ဘူးအခုဒီလာအထုတ်တာကံအကောင်းဖို့လားညံကောင်းဖို့လားမကူမကန်ရောညာရောတဲ့အလူမခံဘူးတော့သူတို့အတွက်ကြီးပွားအောင်ပြောပေးတာပါဟုတ်လားဒီမဲ့ဟောဒီဘုန်းကြီးမျက်နာကြည့်အလူဘယ်တော့မှမခံဘူးနော်ကြားမှုတယ်မဟုတ်လားအလူဘယ်တော့မှမခံဘူးလူရင်တော့ယူတယ်ဟုတ်တယ်လူလို့ယူတာကလူရတာနဲ့မယူရင်ကိုယ်ပြဿနာတက်မှာပေါ့စိတ်ဆိုးမှုဆိုးဟုတ်တယ်မဟုတ်လားယူခြင်းလို့ယူတာလားသူတို့စိတ်ဆိုးမှာဆိုးလို့လားအဲအဲ့ဒါပဲအလူတော့မခံဘူးလေအလူခံရင်နောက်ပိုင်းကျတော့ကိုယ်ပဲခံရမှာလေမရှိတာဘ ഹു တုဒ္ဒနေရှိအောင်ပြောလိုက်ခြင်းမာတိရာတွေးကုန်တိန်စီးစိန်ဥစ္စာလောကီချမ်းသာတွေပြည့်စုံတာဘ누구ကပေးတာကိလေသာတွေပပပြီးတော့လူချင်းစိတ်မရှိနိဗ္ဗာန်ရောက်အောင်ချမ်းသာဖို့ပေးတာဘ누구ကပေးတာဟေးကံအလုံးလဲလိုပါသည်ညာအလုံးလဲလိုပါသည်တဲ့ကံလုတ်လုတ်ပြီးမက်ဖို့မဟုတ်ဘူးဘသူကမမက်တာလေညံကရှင်းလားခုပြောတာကိုလုတ်တဲ့ကံလုတ်လုတ်လိုက်စမ်းမှာညံကမမက်ပါနဲ့အဲ့ဒါလေးအရေးကြီးသည်အာရောကြပရမအာရောကြမိတ်ဆေပရမင်းစလာပံသီလင်းစဝုဒ္ဓနုမတံသူတင်စဓမ္မနုဝတ္တိစအလီနတာစနဘငါကြီးပွားချောင်းကတော့ဓမ္မနုဝတ္တိစတိပြီးရင်လိုက်ကျင်စမ်းမှာတိပြီးရင်ကြည်ပွားဖို့ရအကြောင်းကကျမ်းမာရေးကျမ်းမာရေးကောင်းအောင်ကျင့်လိုက်စမ်းမကိုကျင့်သီလတရားသဖြင့်ဆိုတာလေးကိုကျင့်လိုက်စမ်းမရှင်းတယ်နော်ပညာရှိတွေရဲ့အဆုံးအမလေးကိုကျင့်လိုက်စမ်းမဘယ်အဆုံးအမရရပါဒီပုဂ္ဂိုလ်တွေမှာကိုယ်မှာပညာရှိသူတော်ကောင်းတွေစီးကပ်နေတဲ့ဆရာသမားတွေအများကြီးရှိတာပဲအဲ့ဒီအဆုံးအမတွေကိုကျင့်လိုက်စမ်းမအိုးသူတော်ကောင်းတို့ဘ ഹു တုတ္တလေးရသွားရင်လည်းအဲ့ဒါတွေကိုသိတဲ့အတိုင်းကျင့်လိုက်စမ်းမယထာသိထားသမျှတွေမကျင့်ရင်ဘာအကျိုးမှာနံပါတ်5အနေနဲ့ကြီးပွားကြောင်းကဓမ္မနုဝတ္တိစကြီးပွားအောင်ကျင့်လိုက်စမ်းမကြီးပွားအောင်နံပါတ်1ကျမ်းမာရေးနံပါတ်2ကိုကျင့်သီလတရားသဖြင့်
นบัดตรงอะอสงมาปัญญาชีตุรกองนี่แหละอสงมานบัด4กะบหุตุตะนบัด5กะไล่จีนเนี่ยพี่ยอพี่ยอดิจีบว่าผู้ไอ้นี่5แจ่เนี่ยปี่ส่งมาบีแม้ปี่ส่งตัวแล้วแม้พระရှင်กุรอมญาณจีก็นอกตะเจ่ขอท่าได้อี้จีลุงโนธรรมานุวดีสอะลีนะดาสาอัฏฐตดวาราปมุขาสลีตินัมเบอร์6อันนี้พระရှင်กุรอมญาณจีไม่หนอมุท่าได้จีบว่าได้อาจารย์งาอะลีนะดาสาอนีสดาสาสิทธิ์ดัดออกตันมะจาเนပါတယ်လေစိတ်ဓာတ်အောက်တမ်းမကြနေတဲ့အဲ့ဒီအဆုံးမလေးတံပိုးကြည့်လိုက်တာရှေ့က၅ချက်လေးတအားသဘောကျပါတယ်အထက်တက်ကိုပို့ပြီးတော့ကိုသဘောကျတာအိုးသူတော်ကောင်းတို့စိတ်ဓာတ်အောက်တမ်းကျတာလောက်နှိမ်ကျတဲ့ဘဝရောက်တာမရှိပါလေပစ္စည်းဥစ္စာနှိမ်ကျတတ်ပါသည်စိတ်ချမ်းသာနေကင်းပြီးတော့စိတ်ဆင်းရဲနေနေကြတတ်ပါသည်လောကဂုံသိလောကုတ္တရာဂုံသိလောကချမ်းသာလောကုတ္တရာချမ်းသာတွေမရနိုင်တာဒီဘသူတွေမရနိုင်စိတ်ဓာတ်အောက်တန်းကြတဲ့သူတွေမရနိုင်ရှင်းလားကြီးပွားခြင်းစိတ်ဓာတ်အောက်တန်းကြရမှာလားမြင့်မြင့်ထားရမှာလားမြင့်မြင့်ပါဘူးဩအဲ့ဒီကြတော့လေလာသေးတယ်ငါဘာထင်တော့အဲ့ဒါလို့ငါဘာထင်တော့ဆိုတဲ့မာနာမျိုးမဟုတ်ဘူးစိတ်ဓာတ်ကိုအောက်တန်းမကြနေတဲ့သူလိုကိုလိုပြီးပြော်မျိုးဟေးယဟန်ချင်းတူတူငါတပြင်းယဟန်နဲ့မတူစေရဘူးယဟန်ချင်းသီလသမာဓိပညာတူတော်လည်းပဲစွမ်းဆောင်နိုင်ခြင်းစွမ်းဆောင်ခြင်းချင်းမတူရဘူးအဲ့ဒါလိုမြင့်မြင့်ထားရတယ်သဘောပေါက်လားလူလူချင်းပခုံးတစ်ဖက်ကြခေါင်းတောက်ပေါက်ပြီးမဲ့ပခုံးတစ်ဖက်ကြခေါင်းပေါက်ပြီးမဲ့ဟေးတာမန်လူတွေနဲ့မတူတဲ့လူဖြစ်အောင်ကြိုးစားရှင်းလားခုပြောတာအဲ့လိုတာမန်လူတွေနဲ့မတူတဲ့လူရှင်ယဟန်တွေဖြစ်ဖို့ဆိုတာဒီဘာအောက်တန်းမကြမှဖြစ်မှာစိတ်ဓာတ်စိတ်ဓာတ်အောက်တန်းကြတယ်မကြဘူးဆိုတာသိတာတယ်နော်ဒီမဲ့ကိုကိုကိုပြန်သွင်းနေအောက်တန်းကြတယ်ဟုတ်လားကိုကိုကိုပြန်သွင်းနေသူများကိစ္စကြောင့်လည်းကိုစိတ်ဆင်းရဲမခံနဲ့ကိုကိစ္စကြောင့်လည်းကိုစိတ်ဆင်းရဲမခံနဲ့အဲ့ဒီစိတ်ဆင်းရဲခံနေရတာကလေ။အိုးပြောလိုက်ခြင်းနေ။အောက်တန်းကြတယ်လို့။ဒီလူတွေစိတ်ညစ်လက်ညစ်နေမှာလားပျော့ပျော့နေမှာလား။ကဲသွားတူဖို့တူဖို့။ဘာမှသတိမရှိဉာဏ်မရှိနော်။မေးတိုင်းလျှောက်ရမ်းဖြေနေကြတာကိုင်။ကဲတွဲကြည့်ပါဦးကဲပျော့ပျော့နေမှာဆိုဘာလို့လာလဲသွားပါကိုင်။အရေးကြီးပါသည်။ဘာအောက်တန်းမကြဘူး။ဟေ့ဘလောက်ပဲစီးပွားဥစ္စာရာထူးဂုံသိမ့်ဘလောက်ပဲပြည့်စုံပြည့်စုံစိတ်ဓာတ်အောက်တန်းကြတဲ့လူ ਨੇ ပေါင်းချင်သလားရှင်နော်ခုပြောတာជីវဘို့ဆိုတာစိတ်ဓာတ်အောက်တန်းကြတဲ့လူတွေ ਨੇ ပေါင်းကုန်မပေါင်းနဲ့စိတ်ဓာတ်အောက်တန်းမကြတော့အထက်တန်းကြကြမျက်နှာပန်းလန့်လန့်မြင့်မြတ်တဲ့ပုဂ္ဂိုလ်ဖြစ်ခြင်းညင်းသားတွေတမီးတွေဟောတဲ့အတိုင်းဟောလိုက်ခြင်းပါလေအမြင့်ရောက်လို့အမြင့်ကျဲတာရဲ့အမြင့်ကျဲလို့အမြင့်ရောက်တာရဲ့ရှုပ်ကုန်လားအမြင့်ရောက်လို့အခုထိုင်နေတာဒီဓမ္မယုံပေါ်မှာနေအောက်ထပ်မြေကြီးပေါ်မှာရက်နေလို့ရှိရင်ဒီလောက်မြင်မှာမလားဝရန္တန်ကထွက်ကြည့်တော့ပုံမမြင်ဘူးလားမြင်လားနောက်ထပ်ပေတရာလောက်တက်ကြည့်ပုံမမြင်ဘူးလားမြင်လားအမြင့်ရောက်လို့အမြင့်ရောက်လို့အမြင့်ကျဲတာရဲ့အမြင့်ကျဲလို့အမြင့်ရောက်တာရဲ့ဘယ်ဟာကောင်းသည်အမြင့်ရောက်လို့အမြင့်ကျဲခြင်းတော့ထမ်းမြင်ပေါ်တာတက်ဟုတ်လားတကယ်အရေးကြီးတာအမြင်ကျဲပြီအမြင်ကျဲလိုက်စမ်းမှာအမြင်ကျဲလိုက်စမ်းမှာအိုးသူတော်ကောင်းတို့ယောဂီကယောဂီနေရာလောက်ပဲမြင်သည်ရှင်းတာခုပြောတာယောဂီကယောဂီနေရာလောက်ပဲမြင်နေဝေယဝဆကဝေယဝဆနေရာလောက်ပဲမြင်နေချက်တက်ပြုတ်တဲ့သူကချက်တက်ပြုတ်တဲ့သူလောက်ပဲမြင်နေဈေးဝယ်တဲ့သူကဈေးဝယ်တဲ့သူလောက်မြင်နေဟေးကိုနေရကိုဟန်လေးလောက်ပဲကိုကွက်ကွက်ကလေးလောက်မြင်တာလောက်နှိမ့်ကြတာမရှိဘူးဟုတ်လားကိုအမြင်လေးနဲ့တင်ကိုကြည်နဲ့ပြီးကိုအမြင်လေးလောက်လေးကိုမြင်နိုင်တာဒီသူ့လိုကိုလိုလူဆိုတာနှိမ့်ကြတယ်ခေါ်တယ်တကယ်တမ်းကျတော့ဒီတရားစခန်းပွဲကြီးနဲ့ပတ်သက်ပြီးနိစ္စတာဥပမာပေးတာပါယောဂီတွေရောအမျိုးသားတွေရောအမျိုးသမီးတွေရောရှင်တွေရောယဟန်တွေရောဝေယဝဆတွေရောဈေးဝယ်သူတွေရောအိုးချက်ချက်ပြုတ်ကြတဲ့သူတွေရောအိုးဘေးကပတ်ဝန်းကျင်ကဝိုင်းလောက်ကြတဲ့သူတွေရောစောင့်ရှောက်တဲ့လုံခြုံရေးတွေရောအကုန်လုံးကိုမြင်အောင်ကြည့်နိုင်ရင်မမြင်ဘူးလားမြင်လားအကုန်လုံးမြင်အောင်မကြည့်ချင်ဘူးလားကြည့်ချင်လား
ชื่อเลี้ยงอาศีบ่ตุนียากูวินจีไลซ์ใช่ไหมเช่นละตุนียาตมีอันนี้เนี่ยอเมียนียากูมาวินซาดดีตมียาอเมียบ่มาตมีโอเทนดัดดีบ้านอันนี้เนี่ยอภิเนียกูมาวินซาดดีตมียาตมีโอเทนดัดเดมูลาตบีดีนี่อันนี้เนี่ยเสียนียากูมาวินซาดไหนดีตมียาตมีโอเช่นเดียดเดียกูกูกูเส้นทางไหนสัมมาเมียนเดียเมียนเนี่ยสิ่งเดียมีเนี่ยส่วนตุ้มยานี่ยานี่กูหุ่นจีไหนสัมมาพี่โอเจน่าบอกเลยเฮ้ยยี่ดีก้าบาพี่เดียนยาพี่เดียมันเนี่ยชูยาชูโอ้นานาอีชูโตนาอีชูถ้าไม่ชูเนี่ยมันเบียวบุกูหุ่นจีบีบีเลยเขาดมละมาไอ้คนนั้นไอ้มาละช่วยดีวันนี้มาทัวร์คนนั้นทัวร์มาละยี่มาชูจีคนนั้นชูจีละชูบ่พังเบียวบุกูเจนสันได้มาบุกนะกูเจนสันยังเขาได้ยอกีดีดูข้ายอมาตัวมีอะไรอยู่กี่เดียวกูจะใส่ดูเขาอย่างมาในงานนี้ตัวเด็กสังเกตมาจะขาไปชูเลยแล้วเลิกจีบไหมสังเกตจะขาชูเลยสุดคนนี้อยากคุยบ่จะขาตัวเองชูเลยบ่กูต้องยังสุดลิบมุนจะผมไม่ชูว่าไหมโอ้ที่ยันน่ะบริษัทบางตัวเราเขาโน้กูสิเนี่ยนายบีรอตัวมีอะไรไล่ท้าวซานีรามาหูตัวมีอะไรวุ่นจีบตู้สุดที่ลุลุกมันละมันละกูละพี่อมันละมันพี่อบูละเขาละตุนียาโกสิกองลีเนวินจีจามาตุนียาโกสิกองลีเนวินจีจามาเดตุลุนีพยนีไกนีราโกจีบิโรโกโกโกพยันตุนามิโอเลมาชีโรบูเดสิดะมิมิเดปโกมิโอฮานีตุนียาวินจีเดตุนียาวินจีเดตุนียาวินจีเดลูไรลูไรนียาโกบาลูดานเลวินจีไนเนเดสิดะโซเนลาสิดะกองเนลาเอริสิดะกองลีเนวินจีดามิโอวินจีไลซามาไอ้เดี๋ยวเวียนจีนายเนี่ยปกโกมิโอฮะสิ่งเดียวเอาดันจาร์เดสิมิโอมาฮู้ดอบูเดสิ่งเดียวมีมีเดสิมิโอเช่นนั้นคุณพี่ว่าเวียนจีบูดนะพยัญชนะสัมมาตุนียาเลวเวียนจีตุนียาเลวเวียนจีตุนียาเลวเวียนจีโคสิเนี่ยนายนามบุโนโคสิเนี่ยนายนามตุสูดิลูลูกเมเนดูบาร์เดดิลูพี่โอเมเนดูบาร์เดตุมันลูกดีอย่างท่าจังสีลูพี่โอเดนี่ยังเนี่ยกูว่าพี่โอเดนี่ยเทเนตุมันพี่โอเดบุสโอตุมันพี่โอเดนี่ยจังสีลูกูว่าลูกเดนเนี่ยเทนี่เลยตัวมันลูกเดียวส่วนตัวมันลูกเดนเนี่ยจังสิลูบาเบียเบียตะอุนะตะอุลีซาระเนี่ยมาบาลาอุนะบาลาละตะอุนะตะอุสิโซโมโซดิมาสิโรบูเดเด็กเอาดังจ่าเดสิดะมิวสุดาตัวมีอาชีพิโรกูรู้มาห้องยามลาสุบิสิโซนี่จ่าละเช่นละตัวเนี่ยเนี่ยตัวเราตัวหาตัวลูกเนี่ยจ่าระเป็นมูลาตัวเนี่ยเนี่ยตัวเราพี่เนี่ยจ่าระเป็นมูลาตะเกดังจาดอเอาดังจาดะสิกะตุญญาโกญญเซราละโกโกญญเซราละตะเกจีบวาจีนบาสิกมวยเมอัถะดังจาดะเมี้ยญัดเดสิกมวยไลซัมมาอเมียนเจยเยอเมียนเจยเยบะโลอเมียนเจยะมาเลลูไรลูไรเนียมาวนซาจีไลซัมมาเชนาคูပြောတာอุเซนโนลีสูจินโนสูดาမဟုတ်ပါဘူးสูจินโนပါไอ้บ้านนอกจากมาบาลุสูอะไรสุดาพี่อบยาบามีเกิดนายพี่วีพาหัวอมรุปนัชเชชีตัวอับรุนับวันนี้นับวันนี้นับวันโตนับวันลีนับวันงานับวันชาวนับวันคงไอ้สายุทธ์ไม่ชิโร่ไม่ชิโร่บุญเบียร์สายุทธ์เนี่ยยิ้มมีไล่เบียร์เนื้อมาอเมริกาสายุทธ์จีบโอนี่ไล่จันอันโย่เด็กดีเดียดีกากูกันตาจีวันเอานกูกันเด็กเจนทายสายุทธ์จีเสียโอ้ฮู้ดับบ่งาจะมาเยกยูไซเดโอ้ฮู้ดับบ่งากะกูเจนตีลานเนี่ยพี่ซงเนี่ยโอ้ฮู้ดับบ่งากะลูจีปิญญาสิริเอสงมากูน้าท้าวเนี่ยโอ้ฮู้ดับบ่งามาบะฮุดุนารีရှိတယ်ငါမသိတဲ့အတိုင်းကျင့်နေငါစိတ်တက်အောက်တက်မကြဘူးလို့သာအဲ့ဒီ6ချက်ကိုကျင့်နေစာရွက်ကြည့်ဖြေစရာခုဖြေမလားဟမ်စာရွက်မကြည့်ပဲဖြေမလားကဲပြောနံပါတ်4အမတော်ရောတော်ရောမှတ်ထားသူတို့ထက်လဲလို့ပလင်မော်တက်နေတာအဲ့ဒီအဖေဖြစ်တဲ့တထေးကခုနှစ်နဲ့သားလေးကိုပြောပြပြီးဖြေပြပေးလိုက်သည်အဲ့ဒီတုန်းကမေးတဲ့ခုနှစ်နဲ့သားလေးကအခုခုနှစ်နဲ့သားလေးပါပဲ
ดังนี้เมื่อผีได้ผีจะรออคุอผีมโหดรอดูมีอะไรพยาศิงกรมีจี้หลงรอเข้าหลาพยาหลงรอเว็บผีในมารีดีดีมีกุมิวหาพยาศิงกรมีจี้เว็บผีในมารีดีดูมีกุดูกันก้องนนโลปารมีอหงปานจารีดูรีมโลพยาศิงกรมีจี้หลงรอพยาศิงกรมีจี้รู้กุรอไรมาผีในเนจีวาจังบันเชชาวเชื่อกูดียาวีเดี๋ยวเราวันตาเสียก้องตันเลยเอ็ดทางกูจีบอ่ะเอ็ดทางพยาศิงกรมยาจีลองนกับพีบีไล่พยาศิงกรมยาจีกันเลยจีนเจียนนะบารมีกันห้องเนี่ยโอ้ลูกพี่นับพี่สองยี่สามยี่เนี่ยบารมีดีพี่เอริตานี่กันเลยตุกันเนี่ยดูซะอะกูพยาศิงกรมยาจีเล็ดเท็ดดอกจะมาเปลี่ยนสูงน่ะเดี๋ยวแต่กี่เดือนจะดอกจะมาเย่กูจีนตีลันแต่ยาตัดพี่อะสูงอมาปะหูดูด่าแต่ยาอันเลยย้อนว่าไล่บีดอกจีนน่ะเย่สิ่งใดเอาแต่ไม่จ่ายได้ยังสุดเลยเอริชาวมิวตุโรดาสิ่งตุโรสิ่งตุโรสิ่งเรศจีวาดีตุโรสิ่งเรศสิ่งเรลูเลจีวาดีโอติยานาปริตาบังตุโรกังโลตุโรสิ่งจีวาบีสุดาเป็นตุโรเลนโลมีเอริชาวมิวบาบีนั่นเลยเนาะเอริชาวมิวฮะแต่ยาสักขันมาเลยเอริชาวมิวเนปีจงอังโลเอมาเนအဲ့ဒီ6မျိုးနဲ့ပြည့်စုံအောင်လို့ရက်သေးရွာနဲ့ဘယ်မှာပဲနေနေအချိန်မရွေးနေရာမရွေးအမှုမရွာမရွေးအလုံးမရွေးဘယ်ဟာမှမရွေးပဲနဲ့အမြဲတမ်းအဲ့ဒီ6မျိုးရှိအောင်ကြင်ကြံကြိုးကိုအားထုတ်နိုင်ရင်အဲ့ဒီ6မျိုးရှင်ကိုမကြည်ဝါဘူးလားကြည်ဝါမှာလားလူချမ်းသာလောကီဥစ္စာတွေလည်းရတယ်စိတ်ချမ်းသာမဉဏ်ဖွညာနိဗ္ဗာန်ဇန်အဘိညာဉ်တကူတွေလည်းရပါတယ်တဲ့အဲ့ဒါကိုသဘောပေါက်နားလည်ပြီးတော့မိမိတို့ဓာတ်တွေသူတို့ရှိရင်ជីវ ware ဆိုတဲ့အတိုင်းအဲ့ဒီជីវ ware ចောင်း6မျိုးကိုနားလေတဲ့အတိုင်းလိုက်လံကျင့်လိုက်နံကျင့်ကြံကြိုးကိုအားထုတ်နိုင်သဖြင့်မိမိတို့တတွေလဲလောကီချမ်းသာလောကုတ္တရာချမ်းသာတွေជីវ ware တိုးတက်ပြီးတော့မညံဖုန်ညာနိဗ္ဗာန်တိုင်ထိជីវ ware ချမ်းသာစံစားခံစားနိုင်တဲ့သူတော်ကောင်းတွေဖြစ်ကြပါစေကုန်တည်း